ນີ້ກໍວັນທີ 4 ແລ້ວ ພວກເຮົາຊິໄປຫຼິ້ນວຽງຈັນເນາະ ທຣິບວັງວຽງ. ໂອເຄ ເອົາເປັນວ່າຊິໄປຫຼິ້ນໃສແດ່ ຕິດຕາມເບິ່ງເດີ. ຕອນນີ້ກໍເວລາປະມານ 5 ໂມງເຊົ້າເນາະ ຮອດແລ້ວຄິວລົດສາຍໃຕ້ນະຄອນຫຼວງວຽງຈັນ. ມີແຕ່ວ່າພວກເຮົາຊິກຽມໄປຕໍ່ຄິວລົດສາຍເໜືອອີກ ເພື່ອຈະໄປວັງວຽງຕໍ່ເລີຍ ແບບບໍ່ຢຸດເລີຍ. ເອົາເປັນວ່າໄປຕໍ່ກັນເລີຍ. ຮອດຄິວສາຍເໜືອແລ້ວ. ມີຕໍ່ໄປວັງວຽງ ບໍ່ແມ່ນ ຜິດ ຄິວສາຍເໜືອ. ຢູ່ທີ່ຄິວລົດສາຍເໜືອນະ ຊິມາຕໍ່ລົດຕູ້ທີ່ຈະໄປຕໍ່ວັງວຽງ ຈະເດີນທາງດ້ວຍລົດຕູ້. ຮອດວັງວຽງແລ້ວບໍ່ນີ້? ຮອດແລ້ວ. ເບິ່ງວິວເດີ ອ້າວ ວິວ ອັນນີ້ໂຮງແຮມອັນອິນທິລາເນາະ ກຳລັງຫາໂຮງແຮມວ່າຊິເຂົ້າພັກໂຕນີ້ ແຕ່ກະເບິ່ງໄປກ່ອນເນາະ. ນີ້ ເອົາ ໄກນຳທ່ຽວເຮົາວ່າແນວໃດ? ເອົາ ມາເບິ່ງຮີບເຄື່ອງແຕ່ລະຄົນເນາະ ທຣິບນີ້ມີໃຜແດ່? ອັນນີ້ເຈນາລີ ອັນນີ້ເຖົ້າຕູນເນາະ ລາວຊິມາຫາຜູ້ຢູ່ນີ້. ອັນນີ້ເບິ່ງກະເປົາແຕ່ລະຄົນ. ວ່າແນວໃດເນາະ ໄກນຳທ່ຽວ ຊິພາໄປຫາຢູ່ໃສ? ຂ້ອຍເດ້ຈ້ະ ບໍ່ສົດກວ່ານີ້. ຕອນນີ້ກຳລັງພາກັນຍ່າງເລາະຫາຫ້ອງເນາະ ເລາະຫາໝ່ອງ ຫ້ອງພັກກ່ອນ ແລ້ວຈຶ່ງຈະໄປທ່ຽວຫຼິ້ນແຕ່ລະບ່ອນ ຕາມແຜນທີ່ວາງໄວ້ແຕ່ຕົ້ນ. ເຈນາລີ ຕົກຈະລະລົດຕຳມຶງນະ ແຕ່ລະ. ຕອນນີ້ເຮົາກໍຮອດວັງວຽງເປັນທີ່ຮຽບຮ້ອຍແລ້ວເນາະ ກໍມາເລືອກບ່ອນພັກທີ່ຢູ່ໃກ້ນ້ຳຊອງ ບັນຍາກາດດີໆ ນອນຫ້ອງກໍລາຄາ 150,000 ກີບ ນອນໄດ້ສາມຄົນ ຊິວໆ ຍັງຮົກຢູ່ເຄື່ອງ ຫ້ອງພັກວິວງາມໆ. ລູກຄ້າເປີດ ຕອນນັ້ນດູດອາກາດ ເປີດແອນຳກັນນະ ເຊົາແມ່ນ. ເດ້ ໂອເຄຢູ່ ສຳລັບຄົນທີ່ຢາກມາພັກຜ່ອນຢ່ອນອາລົມເດ້. ອັນນີ້ກະຊັ້ນສຸດຂອງບ່ອນທີ່ເຮົາພັກເນາະ ຈະເຫັນວິວຮອບເມືອງວັງວຽງເລີຍ ສີ່ດ້ານເປັນເມືອງ ໄປທີ່ເຮົາຈະໄປຫຼິ້ນເລີຍເນາະ. ຕໍ່ໄປແມ່ນຖ້ຳຈັງ ເບິ່ງໄປເລີຍ. ເຊຮາຍທຸກຄົນ ຮອດແລ້ວຖ້ຳຈັງ. ເຮົາມາຈຸດທຳອິດທີ່ເຮົາຈະມາທ່ຽວເນາະ ຫົວສີສົ້ມ ແລນມາກ ວັງວຽງ. ອັດວິດີໂອໃຫ້ທຸກຄົນເບິ່ງກ່ອນ. ບັນຍາກາດ ເກັບພາບໄວ້ເປັນວິດີໂອ ເຮົາຈະມາເຮັດເປັນອັລບັມ ມາດີກັນ. ຕອນນີ້ກຳລັງຍ່າງເພື່ອຈະໄປຂຶ້ນຖ້ຳຈັງເນາະ ຂົວກໍເຊເຊ ຊູໆ ເຊເຊ ອີບີ ຮ້ອນ ມາເທື່ອໃດກໍຮ້ອນເທື່ອນັ້ນ ແດດ ແດດ ຮ້ອນ. ເຈນາລີ ຕູນເຂົ້າກ້ອງ. ໂຊນອາຫານແຖວຖ້ຳຈັງ ຂະໜົມຄົກ. ໃກ້ຊິຮອດແລ້ວ ຂຶ້ນມາ ຫຼັງຈາກຂຶ້ນມາຫຼາຍຂັ້ນ ຮ້ອນເຕີບໜຶ່ງ ຫອມ. ຫອບ ເກັບອາການຢູ່ ຫອບ. ຄ່ຳຍາມແລງແລ້ວໄດ໋ ບາດນີ້ ພຸ້ນ ເຂົາເຈົ້າລ່ອງເຮືອເປັນກຸ່ມເລີຍ. ນີ້ ຍາມແລງອາກາດກໍແບບນີ້ ໂອເຄ ໂອເຄ. ຊິວໆ ມາຈອງສິດຫຼາຍ. ເຈັດຄົນເນາະ ມື້ນີ້ເຮົາຊິໄປລ່ອງເຮືອເຈັດຄົນ ເອົາເປັນວ່າໄປເບິ່ງເລີຍວ່າເຮົາຊິລ່ອງແບບໃດ. ເຊຮາຍ ຕອນນີ້ຊິໄປລ່ອງເຮືອ ເກັບໄວ້ນະ ທຸກບັນຍາກາດທຸກຊັອດເລີຍ. ໄປລ່ອງເຮືອຄາຍັກ ເປັນແອດ ເປັນແອດ ຄົນລະ 50 ເດີ. ມື້ນັ້ນສຸຂ້ອຍມາແຮງມ່ວນ ຄົນເຕັມ ບາດນີ້ຄົນລະ 10 ພັນ ບາດນະ ໄປ ເປັນເມຍແອດ ຄົນລະຄົນ ເຂົາຈະຕົກໃຈ ເອົ້າ ມາຫາຂ້ອຍບໍ່ວະ. ກຽມແລ້ວ ກຽມເຮືອໄປລ່ອງມື້ນີ້ ເວລາ 5 ໂມງ ແດດກຳລັງລົງພໍດີເລີຍ. ມາຊື້ຊິບລາຍ ເຮືອຂອງເຮົາກະພ້ອມແລ້ວເນາະ ຈຳນວນສີ່ລຳ ແປດຊີວິດ. ລ່ອງສາຍນ້ຳຊອງມື້ນີ້ຈະເປັນແນວໃດ ໄປເບິ່ງນຳກັນເດີ. ພ້ອມແລ້ວເດີ ມື້ນີ້ພ້ອມແລ້ວເດີ. ພ້ອມແລ້ວ ພ້ອມແລ້ວ ໄປ ໄປ ໄປ. ນີ້ກຳລັງລ່ອງເນາະ ວິວທຳມະຊາດ. ໄດ້ບັນໄດແລ້ວນະ. ພາຍກ້າພາຍ ເອົາພາຍລົງໄປ ເມື່ອເຈນາລີກຳລັງພາຍລ່ອງນ້ຳຈ້າ. ກໍເປັນຫຍັງນະ ພາກັນເນາະ. ຕອນນີ້ໄປຮອດຂົວທີສາມແລ້ວ. ຕູນ ພາຍເບື້ອງຂົວ ຂົວຫຼາຍໆ. ກູຕົກນ້ຳສູ້ຕາຍບັດນີ້ ມາຕົກນ້ຳ ເກີບກະລອຍ. ໃຜຈະບໍ່ປະໂທລະສັບໄປນຳສູເນາະ. ພັດໃສ່ຍາວໆ ຊ້າຍ ຊ້າຍ ຍາວໆ ໂອເຄ ໃສ່ຍາວໆ. ມາຕູນບັດນີ້ ຕອນນີ້ກໍບອນລູນມາເນາະ. ວ້າວ ຈຸດຊົມວິວຕ່າງໆ ເຫັນເບິດເລີຍ. ຮະ? ຊື່ໆ ຂັດຂວາ ຕູນ ຂັດຂວາ. ມຶງເຫັນມັນອຽງໄປທາງໃດຫຼາຍໆ ແລ້ວມຶງຂັດໄປທາງນັ້ນ. ໂອເຄ. ງາມເດ ຂັດຊ້າຍຫຼາຍໆ ຊ້າຍ ຂັດຊ້າຍຕູນ. ຂັດຂວາ ຂັດຂວາ. ຮູ້ສຶກວ່າມຸມຈຸດນີ້ງາມກວ່າໝູ່ເລີຍ ແມ່ນບໍ່? ຕອນນີ້ກໍໃກ້ຊິຮອດບ່ອນທີ່ພັກເຮົາແລ້ວ ໃກ້ຊິຮອດຈຸດຈົບຂອງ ສິ້ນສຸດການພາຍເຮືອເນາະ ກໍມາຈົບຢູ່ຈຸດນີ້ເນາະ. ຈົບຢູ່ມຸມນີ້ ຈົບຢູ່ມຸມນີ້ນະ ຈຸດຈົບນີ້. ດຽວຈະໄປຕໍ່ໃໝ່ ດຽວຊິໄປຕໍ່ໝ່ອງໃດກໍຊິຖ່າຍໃຫ້ອີກເບິ່ງອີກບາດໜຶ່ງ. ກ່ອນຊິອອກໄປນອກເນາະ ເຮົາກໍມານັ່ງຊົມວິວເມືອງວັງວຽງກາງຄືນເນາະ. ຫັ້ນເດ ຫັ້ນເດ ໂອ້ ໂອເຄ ອັນນີ້ວິວຫ້ອງບໍ່ເປັນຕາສະແຕກ ໂມກ ອາຍຸອາຍະຢູ່ເດ. ນ້ຳຊອງກາງຄືນກະໂອ້ຢູ່ ກະຄັກຢູ່ນະ. ນອນໂຮງແຮມບໍ່ໃຫຍ່ປານໃດ ແຕ່ວ່າກະເຫັນວິວຢູ່ໃດ໋. ວິວກະສ່ຳ 150,000 200,000 ນີ້ແຫຼະ ວິວກະ ຫັ້ນເດ ກະໂອ້ຢູ່. ເບິ່ງໄປເລື້ອຍໆ ແບບບໍ່ມີຈົບ. ຄລິບເຮົາໃຊ້ເວລາ 2 ຊົ່ວໂມງໂລດ. ນີ້ກະຊ່ວງແລງນະ ວັນນີ້ຊິພາກັນໄປ Walking Street ວ້າວ ໄປກິນເຂົ້າຮອບຄ່ຳ ຫຼັງຈາກມາແຕ່ພາຍເຮືອເມື່ອຍແຮງ ມີຄົນຕົກນ້ຳ ພາກັນອາບນ້ຳ ຫົວຫຍັງຫົວຫຍອງ ໄປຫຼິ້ນແລ້ວບັດນີ້ ຮອບຄ່ຳ ຈັກຊິພາກັນໄປຫຼິ້ນໃສ ກໍຄ່ອຍຍ່າງໄປນີ້ແຫຼະ. ນອນສາມຄົນເບົາໆ ຊ່ວງແລງ ພາອີຕຸກແປະອ້ອຍຝຣັ່ງ ຊິໄປຫຼິ້ນໃສໄປເບິ່ງເດີ. ຕອນນີ້ພາກັນຍ່າງມາ Walking Street ໃກ້ຊິຮອດແລ້ວ ຍ່າງໄປເລື້ອຍ. ຮະ? ໝາກແຕງຫັ້ນມັນນັ້ນຂາຍປາກເຊນີ້ແຫຼະ ມັນເຂົ້າໄປຂາຍຢູ່ຕະຫຼາດອັນນັ້ນເດ້ ເຂົ້າໄປຂາຍ ມັນຂາຍຢູ່. ຍ່າງໄປເລື້ອຍໆ. ຢູ່ຫ້ອງຕິດກັນໄງ 436 ທີ່ໜູເຈັບໃຊ່ໄໝ? ຕິດກັນ ຕິດກັນ. ຕອນນີ້ມາຮອດໃສແລ້ວ? ຟ້າໃສ ວຽງຈັນຟ້າໃສ. ຟ້າໃສ ກິນເບຍຢູ່ວັງວຽງ. ຮອດຊາກຸຣະບາເນາະ ພາກັນເຖິງໂດມາແຕ່ຟ້າໃສ. ຊາກຸຣະປິດແລ້ວ. ຕອນນີ້ກໍຢູ່ປະມານ 12 ໂມງ ຊາກຸຣະປິດ. ພົບປະທັງຫຼາຍກະກຳລັງເມືອ. ເມືອແລ້ວ ໂອປ້າເມືອປະແລ້ວ. ໝົດແລ້ວ ໝົດແລ້ວ ປິດແລ້ວ ປິດແລ້ວ ຊາກຸຣະບາປິດແລ້ວ. ເຮົາມາຖືກຊ່ວງໂພດເນາະ ໂອປ້າ ໂອປ້າ. ບັນຍາກາດຍາມເຊົ້າຂອງວັນທີ 6 ກຳລັງຈະຕຽມພາກັນໄປຜານ້ຳໃສ. ໄປບໍ່ທັນໝອກຊ້ຳ ພາກັນຕື່ນສວຍ. ກິນກາເຟຍາມເຊົ້າ. ເຫັນໜ້າກັບໝອກ ອະໄລໝອກກວ່າກັນ? ໝອກທົ່ວທັງໝົດ. ຈິບິຈິບິ. ປະມານຊິຕຽມໂຕກັນ ພາກັນໄປ. ໂອ້ ໄດ້ ບໍ່ເປັນຫຍັງ ຂີ້ລັກລົດຫວາ. ທີມງານຮອດແລ້ວ ວັງວຽງບອນລູນ ມື້ນີ້ບອນລູນ ໃສ່ໂຊດູ. ເອົາ ຊູມ ຮອດແລ້ວວັງວຽງອີກດອກ ໂຊໜ່ອຍ. ຮອດແລ້ວວັງວຽງ ເຮົາຊິໄປໃສເກາະ? ໄປຜານ້ຳໃສ ໄປຫາຝຣັ່ງ. ອີຂຽວຫວາ. ມື້ນີ້ເຮົາຊິໄປຈັກຄົນ? ໄປສີ່ ຫ້າ ຫົກ ເຈັດໂຕ. ໂອ້ ຫົກເຈັດຄົນ. ໂອ້ ໝາຍເຖິງເຈົ້ານຳບໍ່ ເຈັດໂຕ? ໂອ້ ໂອປ້າ. ທຸກຢ່າງມັນໂອປ້າ ຄືໂອປ້າ ໂອປ້າ ຄາໂລແນ. ກຳລັງຊິໄປ ຫົນທາງໄປ. ນ້ອງໆ ໄປສາຍມາຫາໄດ້ບໍ່? ໄປເລີຍເດີ ບັດນີ້ເດີ. ລາກສາມ ສາມຂາເນາະ. 200 ເມດ ລ້ຽວຂວາ. 200 ເມດ ລ້ຽວຂວາ. ກຳລັງຊິໄປຜາເງິນ ລ້ຽວຂວາ. ນີ້ ນີ້ທາງຂຶ້ນຜານ້ຳໃສເນາະ ເຮົາກໍມາຊື້ປີ້ກັນ. ເທົ່າໃດກໍປີ້ນີ້? 10,000 ກີບ. 5,000 ບໍ່? 10,000. ມາເຖິງແລ້ວໃຈບໍ່ກ້າຢ່າລອງ. ຈະຂຶ້ນຜານ້ຳໃສ. ຂັ້ນແລກເລີຍນີ້. ຫາກະຮອດທີ່ພັກຂັ້ນແລກ. ຂໍລາໄປກ່ອນນະ. ຫອບແລ້ວ ຫອບແລ້ວ. ຍັງບໍ່ຮອດ. ຂຶ້ນມາ ຂຶ້ນມາ. ສຸດທ້າຍແລ້ວຈ້າ. ໝາຍເຖິງແຮງເຮົານະສຸດທ້າຍແລ້ວ. ຫອບບາດນີ້. ອໍ ຫອບແຮງ ຫອບແຮງ. ຮອດຈຸດໜ້າຜາ ແຕກເຫື່ອແຕນ ມາຮອດຈຸດນີ້ ຍັງສືບຕໍ່ໄປ ເຮົາຍ່າງຂຶ້ນຕໍ່ໄປ ເບິ່ງເຫື່ອ ສືບຕໍ່ໄປ ໃກ້ແລ້ວ ມາຮອດຈຸດພັກ. ໂອ້ຍ ຫັນໃຈຈົນບໍ່ຢາກຕິດ. ມາຮອດຈຸດພັກທີສອງເນາະ ຮວມຫອບ. ສຳຮອດເລີຍ ເຫັນຈອມ ຕໍ່ ມັນອຶດອັດອັນນີ້ຫາ ເຫື່ອແຕກ ເຫື່ອແຕນ. ຂຶ້ນຜາເງິນ ບັດຂຶ້ນຕອນເຊົ້າ ບັດຂຶ້ນຜານ້ຳໃສ ຂຶ້ນຕອນສວຍມັນຮ້ອນ. ເຫື່ອແຕກ ເຫື່ອແຕກ. ໃຜຊິມາລະມາແຕ່ເຊົ້ານີ້ເດີ ເຫື່ອຈຶ່ງບໍ່ແຕກ. ອີກ 10 ກ້າວຮອດ. ອໍ ຮ້ອນ ເຫຼືອພຽງເອື້ອມມື. ຮ້ອນ ບອກເລີຍ ທັງມ່ວນທັງເມື່ອຍ ອາດຊິເມື່ອຍຫຼາຍກວ່າ. ເມື່ອຍເດ້. ໃນທີ່ສຸດກໍຮອດແລ້ວ. ໂອ້ ເປັນຈັ່ງໃດ? ແດດແຮງ. ຈຸດ 360 ອົງສາ ຜານ້ຳໃສ. ກູຢ້ານຄວາມສູງມື້ນີ້. ເສັດ ຮອດແລ້ວ. ເຂົາຂຶ້ນມາແຕ່ເຊົ້າ. ບໍ່ຢາກໃຫ້ເວົ້າເລີຍ. ຂອບຄຸນມາກໆນະເພື່ອນຮ່ວມເດີນທາງ. ຂຶ້ນມາແຕ່ຈັກໂມງນີ້? ເອີຍ ຂຶ້ນມາ 6 ໂມງຄ່ະ. ໂອ້ ອາກາດຍັງເຢັນຢູ່ 6 ໂມງ. ໃຊ່. ຂຶ້ນມາບັດຮ້ອນເນາະ. ໃຊ່ ຫາກຫາຍເມື່ອຍຢູ່ຕິ? ເມື່ອຍຕື່ມ. ບໍ່ສູງສ່ຳຜາເງິນເນາະ. ອໍ ອີຕູນ ງູນະ ອີພີເບິ່ງເອີຍ ເບິ່ງ ເບິ່ງ ຕູນເອົາມືຈັບຢູ່. ໃສ່ ເອີຍ ງູຂຽວ. ໄປໄຫນ? ຕົງຄານນັ້ນ. ງູຂຽວ. ໂຊກ ໂຊກ ໂຊກ. ຫາງໃໝ່ເດີ ຫາງ ຕູນ ເດ້ ບ່ອນທີ່ຢາກມາທີ່ສຸດ ລົດອີເຮງ. ເປັນຕາຢ້ານເດ້ງູເນາະ. ລົງເນາະ ທາງກໍຊິປະມານນີ້ ມືກໍສັ່ນໆ ຕີນກໍສັ່ນໆ ລົງ ລົງ. ຂາຂຶ້ນນີ້ຍອມຮັບວ່າຢ້ານສົ້ງເປື້ອນ ຢ້ານເກີບເປື້ອນ ຂາລົງນີ້ເລືອລົງເລີຍ. ແລ້ວບາດນີ້ ເມື່ອຍຫຼາຍ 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 ເມື່ອຍຫຼາຍ. ໂອ້ຍ ມຶງຖ່າຍເດີ ກູບໍ່ຖ່າຍ ກູເມື່ອຍ. ມັນບໍ່ໄດ້ໄປ ມັນບໍ່ໄດ້ລົງ. ລົງມາຮອດແລ້ວ. ບາດນີ້ມາຮອດບູລະກູນໜຶ່ງແລ້ວ ບາດນີ້ຈອດໃສດີ? ແລ້ວຖ້ຳ ຖ້ຳເລີຍບໍ່? ນີ້ເຮົາໄວ້ລົດຢູ່ ຕອນນີ້ເຮົາມາຮອດ ໄປເບິ່ງ ະ ເຮົາກໍມາຮອດຈຸດທ່ຽວເຮົາບຸລຸກຸນໜຶ່ງແລ້ວເນາະ. ງານຄືແບບເປັນຕາຖ່າຍ. ງາມຫຼາຍ. ນີ້ນະ ນີ້ນັ່ງແຖວໆນີ້ບໍ່ໄດ້ເລີກ ເລີກບໍ່ກ້າລົງດູ ຢືນດູ. ເອົາທາງດຽວ ແຖວນີ້ໄດ້ເລີກບໍ່ກ້າ. ຢືນໄດ້ບໍ່ແຖວນີ້? ໄດ້ ດີ ໄດ້. ເອີ ລົງຫຼິ້ນແຖວນີ້ເຮົາກະ ໂອເຄ ໂອເຄ. ກັບລະເດີ ວັງວຽງ ບາດນີ້ກັບແທ້ແຫຼະ ມາແຕ່ມື້ດຽວ. ຕຸກກັບລະບໍ່ຕຸກ? ຕອນມາຄືເປີດປະຕູ ຕອນເມືອຄືໂດດຂຶ້ນເລີຍ. ກັບລະເດີ ສົ່ງເຈນາລີເມືອ ຂ້ອຍຊິຢູ່ຕໍ່ເດີ ສຸເຈົ້າເດີ. ກັບໂລດເດີ ກັບໂລດເດີ. ຂາກັບກະຊິປະມານນີ້ ທາງກະຊິໂຄ້ງໆໜ້ອຍໜຶ່ງ. ເດ ມັນເປັນຂົວໄປແບບນີ້ແມ່ນລະວະ? ໜ້າພັກ. ມອງຄວາມເຫັນໄປແລ້ວບໍ່ຍັງມີສັນຍານ ເປັນຮອດ. ເຂົ້າມານະຄອນຫຼວງວຽງຈັນລະເດີ ບັດນີ້ເດີ ຫາບ່ອນພັກໃໝ່ບັດນີ້ ຕຽມຂຶ້ນລົດຫາບ່ອນພັກຢູ່ທ່າຫຼວງ. ເອົ້າ ເຄື່ອງກູຕົກ. ຫຼວງຈ້າ ມາຍ່າງເລາະ ມາຊົມທ່າຫຼວງ Walking Street ຍ່າງໄປຍ່າງມາ ບ່ອນພັກຢູ່ວຽງຈັນ. ໂຮງແຮມ SSV ເກດທະລາ. ຕອນນີ້ມາຫຼິ້ນຮ້ານ X2 ເນາະ X2 ນະຄອນຫຼວງວຽງຈັນ ວ່າຊິໄປ 3434 ປ່ຽນແຜນ. ນີ້ກຳລັງຍ່າງມາທາດຫຼວງວຽງຈັນເນາະ. ຍ່າງໄປເລື້ອຍ ຊິໄດ້ເມືອຢູ່ບໍ່ຕຸກມື້ນີ້ນະ? ບໍ່ໄດ້ເມືອກໍມີແຕ່ວ່າຊິເມືອໂຮງແຮມ ເງິນກ້ອນສຸດທ້າຍຂອງແຕ່ລະຄົນ. ບໍ່ໄດ້ເມືອກະຫຼານນ້ອຍຊິເອົາລົດນີ້ແຫຼະ 1569 ໄດ້ໄປສົ່ງ 1569. ຕອນນີ້ສ່ຽວຜູ້ແຂ່ງກຳລັງມາສົ່ງເນາະ ຢູ່ໜ້າທາງ ໜ້າທາງ. ທຳອິດວ່າຊິເອົາລົດໃຫຍ່ໄປສົ່ງ ເພິ່ນວ່າຍ່າງອອກມາສົ່ງເດີ ບ່ອນຜູ້ແຂ່ງຢູ່ພະຍາບານ. ເສັດໂລດ ເຂົາມາຫາແທ້ບັດນີ້. ນີ້ກະມີຜູ້ໃຈດີມາຮັບມາສົ່ງເນາະ. ໂອ້ຍ ຊິຮອດຄິວຢູ່ບໍ່ນໍ? ເອົາ ຂຶ້ນ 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 ຂຶ້ນ. ຂອບໃຈຫຼານນ້ອຍເດີ ມາໃຫ້ພັກເຄິ່ງມື້ເດີ. ເມືອປະສ່ຽວຜູ້ແຂ່ງລະເດີ ບັດນີ້ເດີ. Bye. See you next 10 year. ຕອນນີ້ກໍມາຮອດຄິວໂດຍສານສາຍໃຕ້ແລ້ວ ກຽມຂຶ້ນລົດເມືອສະຫວັນນະເຂດ. ຂອບໃຈຫຼາຍ. ຖືວ່າມາຮອດນີ້ກໍສິ້ນສຸດການທ່ຽວວຽງຈັນວັງວຽງຂອງເຮົາ ແຕ່ວັນທີ 4 ຈົນຮອດວັນທີ 6 ວັນທີ 7. ໂອເຄເນາະ ທີມງານໄກ່ຫຼົງເຮົາເມືອແລ້ວບັດນີ້.